ງມີນາງພິມຜູ້ເປັນເຈົ້າພາບ ໄດ້ອັນເຊີນເທບພະຍາດາເຈົ້າທັງຫຼາຍ ມາເປັນສັກຂີພະຍານໃນພິທີບວງສວງ ໃຫ້ແກ່ອົງປູ່ດຳແສນ ອົງປູ່ຂຽວ. ເວລານີ້ພິທີກໍໄດ້ສິ້ນສຸດລົງແລ້ວ. ບັດນີ້ພວກຂ້າທັງໝົດຈຶ່ງຂໍອັນເຊີນເທບພະດາເຈົ້າທັງຫຼາຍ ຈົ່ງສະເດັດກັບຄືນສູ່ພິພົບ ແລ້ວຈົ່ງນຳເອົາອຸປັດທະວັນຕະລາຍທັງຫຼາຍ ໄປຈາກພວກຂ້າທັງຫຼາຍ ແລະຈາກເຈົ້າພາບ ຕັ້ງແຕ່ບັດນີ້ເປັນຕົ້ນໄປ. ຂໍພວກຂ້າທັງໝົດ ຈົ່ງມີແຕ່ຄວາມສຸກກາຍສຸກໃຈ, ປາດຖະໜາສິ່ງໃດຂໍໃຫ້ໄດ້ສົມຄວາມປາດຖະໜາທຸກປະການກໍຂ້າເທີ້ນ. ສາທຸ. ນີ້ກໍມື້ສັນວັນດີ ມີສີມີວັນ ກະສອບ ມື້ພະເກົ້າວັນງາມ ມື້ບວງສວງຂອງປູ່ອົງດຳ ພ້ອມທັງປູ່ສີສະໂທ ແມ່ປະທຸມມາ ແລະກໍພ້ອມທັງແມ່ສິລິຈັນທາເຮົາ ພະຍານາກເຮົາທຸກພະອົງ ເທບຕະກຸນເຮົາ ມື້ນີ້ ແລະກໍພ້ອມທັງລູກຊາຍທີ່ເປັນຄຳຂຽວ ມື້ນີ້ພໍ່ໄດ້ຄອບ ແລະກໍວັນນີ້ວິນາທີນີ້ ປີນີ້ເປັນປີສຸດທ້າຍ. ຖ້າວ່າຍັງມີລິດແຮງແສງກ້າ ຍັງມີບຸນຊັບບາລະມີ ກະສົ່ງເງິນສົ່ງທອງກັບຄືນມາສາມຄອບ ສົກລະກະທິນັນ ສາມສົກກະລະທິນະນັດຖາ ສາມສົກທີ່ສັນຍາກໍຄື 3 ປີ ຈຶ່ງໄດ້ຫວນຄືນມາທຳລາບາສີ ແລະກໍບວງສວງອີກຄັ້ງໜຶ່ງ. ສະນັ້ນກໍໄດ້ສິ້ນສຸດລົງໄປແລ້ວມື້ນີ້ ກໍຂໍໃຫ້ເຈົ້າພາບ ແລະກໍເຈົ້າສັດທາ ກໍຂໍໃຫ້ມີຄວາມສຸກຄວາມຈະເລີນ ທັງທາງລ່າງສັງຂານ ທຸກໆສັງຂານທີ່ໄດ້ມາມື້ນີ້ ກໍໃຫ້ມີລິດມີເດດ ໃຫ້ມີອຳນາດ. ແລ້ວອີກປະການໜຶ່ງ ກໍຄືແມ່ພິມ ກໍຄືລູກສາວ ສັງຂານຂອງຂຽວເນາະ. ສະນັ້ນຈຶ່ງຂໍໃຫ້ເພິ່ນຫາຍທຸກຫາຍໂສກ ຫາຍໂລກຫາຍໄພ ຫາຍພະຍາດໂລຄາ ເຈັບໃນໃຫ້ຖອນອອກ ເຈັບນອກໃຫ້ຖອນໜີ ພະຍາດອາຄາດອັນໃດກໍຂໍໃຫ້ເປົ່າປັດເນາະ. ພຸດໂທມາກຳຈັດ ທຳໂມກຳຈັດ ສັງໂຄໃຫ້ກຳຈັດ ປູ່ຕາທຸກເທບທຸກຍານ ທຸກດວງທີ່ຢູ່ໃນຫໍໃນໂຮງ ຢູ່ໃນລາຊະວົງສະວັງ ຢູ່ໃນທີ່ນີ້ ຢູ່ໃນຮ່າງສັງຂານຂອງນາງພິມນີ້ ກໍຂໍໃຫ້ຄຸ້ມຄອງ ປອງໃຫ້ໄດ້ ເຫດຍາມານພານຢ່າຮ້າຍ ໃຫ້ມີແຕ່ສິ່ງດີໆເຂົ້າມາ ໃຫ້ມີແຕ່ສິ່ງດີໆເຂົ້າມາໃນຊີວິດ ມີແຕ່ຊັບສິນເງິນທອງ ລິດເດດອຳນາດ ໃຫ້ດັງສຽງກ້ອງ ດັງທໍ່ສຽງຄ້ອງ ສຽງຂອງດັງຄອບຈັກກະວານໂລກຈັກກະວານດ້ວຍເທີ້ນ. ສາທຸ ສາທຸ. ສັນຍາກັນເດີ 3 ປີເດີ ລູກຊາຍເດີ ພ້ອມທັງສະຫາຍອົງດຳກໍຄືກັນ 3 ປີເດ້ ທິດວັດທະນີ ຢ່າໄປເຝົ້າຫຼາຍ ເອົາຂຶ້ນມາໃຫ້ເດີ ໃຫ້ລູກໃຫ້ຫຼານ ໃຫ້ທຸກຮ່າງສັງຂານ ໃຫ້ມີຄວາມສຸກ ໃຫ້ສຸຂີມີມັ່ງຄັ່ງ ຮັ່ງມີ ລ່ຳລວຍ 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 ເຮງ. ທັງພໍ່ປູ່ຄຳຂຽວ ແລະພໍ່ປູ່ອົງດຳແສນສິລິຈັນທາ ແມ່ມະນີຈັນນະຄະລາດ ທັງປູ່ເວດສຸວັນພັນຕາ ເທບທັງເບື້ອງບົນ ແລະເບື້ອງລ່າງ ໃນນາມຂ້າພະເຈົ້າທີ່ເປັນຮ່າງສັງຂານ ໄດ້ຂໍຈົບພິທີບວງສວງແລ້ວ ກໍຄືເພາະວ່າສັນຍາໄວ້ວ່າ 3 ປີ. ສັນຍານເບິ່ງໄມເນາະ. ສຽງສົດກໍບໍ່ຍິນ ກໍຜູ້ຢູ່ຫຼັງຜູ້ອີ່ພໍ່ກະເດືອຍ. ບາດທີນີ້ ທຳລາບາສີບວງສວງຈົບສິ້ນແລ້ວ ລູກຫຼານ ແລະພ້ອມທັງຮ່າງສັງຂານທຸກອົງທຸກອາດໄດ້ມາໃນວັນນີ້ ຂໍໃຫ້ປູ່ອົງດຳແສນສິລິຈັນທາຈົ່ງເປີດຊັບ ເປີດຂຸມຊັບ ເປີດບາລະມີ ແລະພໍ່ປູ່ສີສຸດໂທ ແມ່ຍ່າສີປະທຸມມາ ພໍ່ປູ່ນາໂຄນາຄາ ນາຄີນາຄະລາດ ທຸກເທບທຸກດວງ ຂໍໃຫ້ມາອວຍພອນໃຫ້ລູກໃຫ້ຫຼານໄດ້ມາວັນນີ້ ກໍຂໍໃຫ້ລູກໃຫ້ຫຼານຈົ່ງມີແຕ່ຄວາມສຸກຄວາມຈະເລີນ. ລູກຫຼານໄດ້ມາຊ່ວຍມາຊູໃນງານຂອງພໍ່ໃນວັນນີ້ ກໍຂໍໃຫ້ລູກຫຼານຢູ່ເຢັນເປັນສຸກ ໃຫ້ຫາຍເຈັບຫາຍໄຂ້ ຫາຍພະຍາດໂລຄາ. ສິ່ງໃດທີ່ມັນບໍ່ດີກໍຂໍໃຫ້ກຳຈັດປັດເປົ່າອອກໄປ ໃຫ້ລູກໃຫ້ຫຼານ ໃຫ້ເອົາແຕ່ສິ່ງດີໆເຂົ້າມາໃນຊີວິດ ແລະຄອບຄົວເຮືອນຊານຂອງລູກຂອງຫຼານເບິດທຸກຜູ້ທຸກຄົນ ໄດ້ມາຮ່ວມງານໃນວັນນີ້ ກໍຂໍໃຫ້ບຸນບາລະມີອົງປູ່ດຳແສນສິລິຈັນທາ ຂໍໃຫ້ເຜີຍແຜ່ບາລະມີໃຫ້ລູກໃຫ້ຫຼານທຸກຄົນ ຈົ່ງມີໂຊກມີໄຊ ກັບບ້ານກໍຂໍໃຫ້ມີແຕ່ຄວາມສຸກຄວາມຈະເລີນ. ໃນຄ່ຳຄືນນີ້ກໍຂໍໃຫ້ລູກໃຫ້ຫຼານປາດຖະໜາສິ່ງໃດ ຂໍໃຫ້ໄດ້ສິ່ງນັ້ນ ຂໍໃຫ້ໄດ້ສົມຄວາມມຸ່ງມາດປາດຖະໜາດ້ວຍເຖີດ. ຂໍໃຫ້ບຸນຍາບາລະມີຂອງອົງປູ່ອົງຍ່າພະຍານາໂຄນາຄາ ນາຄີນາຄະລາດ ພ້ອມທັງຮ່າງສັງຂານ ທຸກອົງທຸກອາດທີ່ມານົບນ້ອມ ພ້ອມຖວາຍໃນມື້ນີ້ ກໍຂໍໃຫ້ຮ່າງສັງຂານທຸກອົງທຸກອາດ ຈົ່ງມີແຕ່ສຸຂະພາບແຂງແຮງ ແລະ ພ້ອມທັງຮ່າງສັງຂານຕົວຂ້າພະເຈົ້າ ກໍຂໍໃຫ້ມີແຕ່ຄວາມສຸກຄວາມຈະເລີນດ້ວຍເຖີດ. ສາທຸ ສາທຸ ສາທຸ. ໝົດເທົ່ານີ້ລະ ເອົາລະ.